बुद्धिस्ट अकीदतमंदों ने इसमें हिस्सा लिया। स्काईगैंग चेक चोकसुल तुस्कोपाक ने गोचक जुलूस का इनेकाद किया। एक अकीदतमंद का कहना था कि वो बचपन से ही इस जुलूस में शिरकत कर रहे हैं। ཆོ་འཕྲུལ་ཟླ་བ་ཆོ་ཟླ་དང་པོའི་དེ་རིང་ང་དང་དེ་རིང་ཚེས་པ་12་སི་ཞག་ག་དེ་རིང་ལས་ཕྱག་འཚལ་སྒང་ནས་དེ་རིང་ང་ཡང་རྐྱང་ཕྱག་ཆོས་སྐུལ་ཚོགས་པས་དེ་ནས་ཡང་ཟླ་གཅིག་གི་སྐུལ་མའི་ནང་དེ་རིང་ཡང་ལས་སྐལ་ལ་བོ་ཞག་མ་བཞི་དེ་ནས་ང་དང་དེ་རིང་ཕྱག་འཚལ་སྒང་ནས་འགོ་འཛུགས་ག་མཛད་དེ་དེ་རིང་དེ་ནས་དག་ས་ཕི་ཏོག་ང་ཞ་བདེ་སྐྱིད་ཚལ་ལི་དེ་ནས་ང་དང་དགོན་པའི་མདུན་ལ་དེ་ནས་ང་ཞ་སླེབས་ཏེ་དེ་ནས་ཡང་ཐོ་རེ་དེ་ནས་ཡང་ཨི་ཀ་ནས་འགོ་འཛུགས་ཏེ་དེ་ནས་ང་དང་ཡང་ཤེལ་ནམ་ཐར་པ་གླིང་ནས་དེ་ནས་ང་དང་ཡང་ཤེལ་ནམ་དེ་ནས་མར་པ་དཀར་ཟུ་ནས་དེ་ནས་ང་དང་དཀར་ཟུའི་ཟིང་ཀ་ཤོ་ལ་མཛད་ཅེས་སེ་ནོག་ལེ། དེ་སྟིང་ནས་དེ་ནས་ང་ཡང་ཞག་མ་གསུམ་པ་བོ་དེ་ཀ་ནས་འགོ་འཛུགས་ཏེ་ཟངས་དཀར་དགོན་པ་དེ་ནས་ང་ཞ་སེ་མའི་དགོན་པ་ཚུགས་པ་དེ་ནས་ཡང་དེ་ཀ་འགྲོ་ལ་མཛད་ཅེས་སེ་ནོག། དེ་ནས་ཞག་བཞི་པ་བའི་ཞག་ག་དེ་ནས་ཡང་སེ་མའི་དེ་ཀ་ནས་འགོ་འཛུགས་ག་མཛད་དེ་དེ་ནས་ཡང་ང་ཞ་ཨི་ཀ་ང་དང་ཕྱག་འཚལ་སྒང་ང་ཤོ་ལ་ནོག་ཧ་ལ་ལེ། དེ་རིང་དེ་ནས་ང་ཞ་ཨི་ན་མི་ཚོགས་ཤིག་350་ཞིག་དེ་ནས་ཞལ་འཛོམས་སྐྱོད་དེ་འདུག། དེ་ནས་ད་ཡང་ཐོ་རེ་ད་ཡང་མ་མང་པོ་ཞིག་ད་རེས་ཡང་ངའི་ལོན་སླེབས་འདུག་གི་ཐོ་རེ་ཡང་ཡོང་ན་འགྲིག་ག་ཅེས་ཟེར་ན་ཐོ་རེ་སན་ཌེ་སྐྱོད་པ་ཐོ་རེ་ང་ཡ་རེ་བ་ཡང་ཨི་སང་མི་མང་ང་སྐྱོད་ཅེས་ཟེར་ཟུག་འདུག་ག་ལ་ལེ། དེ་ནི་ངུ་རུབ་ལེ་ང་ད་ལོ་20་23་ཞིག་ཙོགས་ཤིག་ཏག་རི་མན་ཆ་རག་ཡ་ངུ་རུབ་ལེ། ད་ཆུང་ངུན་ཟ་ནེ་ཨི་སང་གོ་མ་ད་དག་ས་ཡོད་ཀ་སོ་སོ་ལེ་ང་ད་ཚོགས་པའི་ཡ་ལ་ང་ད་ཨི་གུ་རུབ་པོ་ཡིན་ནོག་ལེ། ད་ང་ད་ཨི་རྐྱང་ཕྱག་སོ་